ສະຫວັດດີຄ່ະເພື່ອນໆ ມື້ນີ້ກໍມາພົບພໍ້ກັບຊ່ອງມາດາມບູດີເຄຄືເກົ່າຈ້ະ. ມື້ນີ້ມາດາມບູພາພີ່ພານ້ອງມາກິນເຂົ້ານອກບ້ານຈ້ະ. ມື້ນີ້ກໍກິນເຂົ້າ ມີປາແຊລມອນຊຸບແປ້ງທອດນະຄະ ແລ້ວກໍມັນຄືເຂົ້າປຽກນັ້ນລະພີ່ນ້ອງ ແຊບໆ ເຂົ້າ ເປັນເຂົ້າຍີ່ປຸ່ນຫຸງແບບແຊະໆ ເນາະຈ້ະເນາະ ແຊະໆ ນຸ້ມໆ ນະ ແຊບຢູ່ຈ້ະ. ຂອງພັດສະວາມີກໍກິນອັນປາທອດ ປາຊຸບແປ້ງທອດ ກັບອັນມັນຝຣັ່ງທອດຈ້ະພີ່ນ້ອງ. ມາດາມຕ້ອງປິດສຽງຈັກໜ່ອຍເນາະຈ້ະເນາະ ເພາະວ່າໃນຮ້ານເພິ່ນເປີດເພງສຽງດັງຈ້ະພີ່ນ້ອງ. ໃນຮ້ານເປີດເພງສຽງດັງມາກ ກໍເລີຍອັນປິດສຽງ ແລ້ວມາພາກເອົາທີຫຼັງຈ້ະ. ພໍ່ບ້ານເພິ່ນກໍນັ່ງອັນ ເອົາດອກໄມ້ມາບັງ ເພິ່ນບໍ່ຢາກອອກສື່ຈ້ະພີ່ນ້ອງ ແຕ່ວ່າມາດາມກໍພະຍາຍາມເອົາອອກເທື່ອລະໜ້ອຍລະໜ້ອຍໃຫ້ເພິ່ນຊິນເນາະຈ້ະເນາະ. ເພິ່ນບໍ່ທັນໄດ້ຊິນກ້ອງຈ້ະພີ່ນ້ອງ. ຖ່າຍຮູບຍາກໆ ຊິຖ່າຍຮູບອັນມາເຮັດໜ້າປົກໜ້າຫຍັງຊີ້ກໍຖ່າຍຍາກຢູ່ຈ້ະພີ່ນ້ອງຈ້າ ເພາະວ່າເພິ່ນບໍ່ນິ່ງ ເພິ່ນບໍ່ເອົາເລີຍລະຈ້ະພີ່ນ້ອງ ເພິ່ນບໍ່ເອົາເລີຍ. ມາດາມກໍເລີຍເອົາອັນ ໄອ້ກັບແຈກັນດອກໄມ້ມາບັງໄວ້ຈ້ະ. ເພິ່ນບໍ່ເອົາເນາະ ເພິ່ນບໍ່ມັກ ເພິ່ນບໍ່ລົງມາຫຼິ້ນນຳຄ່ະພີ່ນ້ອງ. ພາພີ່ພານ້ອງມາກິນເຂົ້ານຳກັນຈ້ະ. ປິດສຽງເນາະຈ້ະເນາະ ເພງ ເພາະວ່າມາດາມເຄີຍລືມ ມັນໂຫຼດລົງຊີ້ ເຄີຍລືມ ມັນຕິດເຫຼືອງຈ້ະພີ່ນ້ອງ ຕິດເຫຼືອງກໍຕ້ອງລົບອອກມາ ແກ້ໃໝ່ເຮັດໃໝ່ເນາະຈ້ະເນາະ. ອັນນີ້ກໍຮູ້ແລ້ວ ມີປະສົບການແລ້ວ ກໍເລີຍປິດສຽງ ມາພາກເອົາທີຫຼັງຈ້ະພີ່ນ້ອງຈ້າ. ມາກິນເຂົ້າໄປນຳກັນຈ້ະ. ຝາກກົດໄລ ກົດແຊ ກົດຕິດຕາມໃຫ້ເດີຄ່ະເດີ ເພື່ອເປັນກຳລັງໃຈໃຫ້ມາດາມໄດ້ຄລິບໃໝ່ໆຕໍ່ໄປ. ມາດາມກໍມາທ່ຽວ ຖືໂອກາດມາພັກຜ່ອນນະຈ້ະເນາະ ເພາະວ່າຕອນທີ່ຢູ່ອີກຝັ່ງໜຶ່ງຂອງປະເທດເດນມາກນີ້ ບໍ່ເຄີຍໄດ້ໄປໃສຈ້ະ ເພາະວ່າຝັ່ງນັ້ນມັນຊິເປັນແບບບ້ານນອກ ເປັນບ້ານນອກ ແລ້ວກໍເປັນແບບບ້ານນອກ ແລ້ວກໍເປັນແບບຊົນນະບົດ ຊາວໄຮ່ຊາວນາ ມັນຊິຄ້າຍໆແຖວພາກອີສານບ້ານເຮົາລະພີ່ນ້ອງ. ບໍ່ມີບ່ອນທ່ຽວ ບໍ່ມີບ່ອນໄປ ສະຖານທີ່ງາມໆ ຊີ້ກະບໍ່ຄ່ອຍມີຈ້ະພີ່ນ້ອງຈ້າ. ພໍດີຍ້າຍມາຢູ່ຝັ່ງນີ້ ໄດ້ໂອກາດກໍເລີຍພາພີ່ພານ້ອງມາຊົມເມືອງຫຼວງຂອງອັນປະເທດເດນມາກເນາະຈ້ະເນາະ. ແຕ່ວ່າໄປກໍບໍ່ທັນໄດ້ຄົບ ບໍ່ທັນໄດ້ອັນນີ້ດອກຈ້ະ. ມື້ນີ້ກໍພາພີ່ພານ້ອງໄປຫຼາຍບ່ອນຢູ່ຈ້ະ ແຕ່ວ່າມື້ນີ້ກໍໜາວແຮງເນາະຈ້ະເນາະ ໜາວແຮງມື້ນີ້ ເພາະວ່າມັນມີລົມ ອາກາດກໍຢູ່ທີ່ 2 ອົງສາຈ້ະ ແຕ່ວ່າລົມແຮງ ລົມມັນເຮັດໃຫ້ເຢັນເນາະຈ້ະເນາະ ເຢັນເຂົ້າໄປກະດູກດຳເລີຍຈ້ະພີ່ນ້ອງ. ນັ້ນລະ ກໍເລີຍອັນ ພາພີ່ພານ້ອງຊົມບໍ່ໄດ້ບັນຍາກາດປານໃດ ເພາະວ່າບັນຍາກາດນີ້ກະ ມັນບໍ່ມີແດດ ມັນບໍ່ມີແດດ ບໍ່ມີຫຍັງ ກໍເລີຍອັນ ຖ່າຍພາບບໍ່ໄດ້ງາມປານໃດ. ອັນນີ້ຄ່ຳແລ້ວ ບໍ່ທັນໄດ້ຄ່ຳປານໃດດອກພີ່ນ້ອງ ອັນນີ້ກໍປະມານ 4 ໂມງແລງແລ້ວຈ້ະເນາະ ພາກັນແວະກິນເຂົ້າກິນນ້ຳ ດຽວກະຊິກັບຫ້ອງ ບໍ່ໄດ້ກັບຫ້ອງວ່າຊິໄປໃສອີກ ກະໂປດຕິດຕາມຕອນຕໍ່ໄປນະຄະ.